ܥܡܟ ܘܥܡ ܪܘܚܟ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܝܘܚܢܢ. ܫܘܒܚܐ ܠܡܫܝܚܐ ܡܪܢ، ܐܡܝܢ ܫܠܡ ܘܗܝܐ. ܢܛܪ ܐܕܝܢ ܚܠܛ ܠܗ ܝܫܘܥ ܠܟܦܪܢܚܘܡ، ܗܘ ܘܝܡܗ ܘܐܚܘܬܗ ܘܬܠܡܝ̈ܕܐ ܕܝܗ، ܘܦܝܫ ܠܗ ܬܡܐ ܚܕܟܡܐ ܝܘܡܬ̈ܐ. ܟܘܕ ܡܟܡܠ ܠܗ ܝܫܘܥ ܐܢܝ ܡܬܠ̈ܐ، ܡܫܘܢܐ ܠܗ ܡܢ ܬܡܐ ܘܐܬܐ ܠܗ ܠܡܕܝܢܬܗ. ܡܘܠܦ ܗܘܐ ܠܗ ܒܟܢܘܫܝܬܐ ܕܝܗܝ، ܟܠ ܡܥܓܒܝ ܗܘܘ ܐܡܪܝ ܗܘܘ: ܡܢ ܐܝܟܐ ܝܠܗ ܐܕܝ ܐܢܝ ܚܟܡܬܐ ܘܚܝܠܐ؟ ܡܘ ܠܐ ܝܠܗ ܒܪܬ ܢܓܪܐ؟ ܡܘ ܠܐ ܝܡܗ ܦܝܫܐ ܩܪܝܬܐ ܡܪܝܡ، ܐܚܘܬܗ ܝܥܩܘܒ ܘܝܘܣܦ ܘܫܡܥܘܢ ܘܝܗܘܕܐ، ܘܚܬܘܬܗ ܟܠܝܗܝ ܓܒܢ؟ ܒܕܠ ܡܢ ܐܝܟܐ ܝܠܗ ܐܢܝ ܟܠܝܗܝ؟ ܘܡܫܟܝ ܗܘܘ ܒܓܘܗ. ܟܘܕ ܗܘ ܡܚܟܘܝܐ ܡܢ ܟܢܫܐ، ܐܬܐ ܠܗ ܝܡܗ ܘܐܚܘܬܗ، ܚܡܠ ܠܗ ܒܪܝܐ ܟܐ ܒܥܝ ܗܘܘ ܕܡܚܟܝ ܗܘܘ ܥܡܗ. ܐܡܝܪܗ ܛܠܥ ܚܕ ܐܢܫܐ: ܗܘܠܗ ܝܡܘܟ ܘܐܚܘܬܘܟ ܚܡܝ ܠܗ ܠܒܪܝܐ، ܘܟܐ ܒܥܬ ܕܡܚܟܐ ܥܡܘܟ. ܓܘܘܒ ܠܗ ܐܡܝܪܗ ܕܗܘ ܕܟܡ ܐܡܪ: ܡܢܝ ܝܠܗ ܝܡܝ، ܡܢܝ ܝܠܗ ܐܚܘܬܝ؟ ܘܦܫܛ ܠܗ ܐܝܕܗ ܠܓܒܐ ܕܬܠܡܝ̈ܕܐ ܕܝܗ ܐܡܝܪܗ: ܗܘܠܗ ܝܡܝ ܘܗܘܠܗ ܐܚܘܬܝ. ܟܠ ܐܢܫܐ ܕܥܒܕ ܥܓܒܘܢܐ ܕܒܒܝ ܕܝܠܗ ܒܫܡܝܐ، ܐܗܘ ܝܠܗ ܐܚܘܢܝ ܘܚܬܝ ܘܝܡܝ. ܟܘܕ ܗܘ ܡܚܟܘܝܐ ܒܐܢܝ، ܡܘܪܡ ܠܗ ܚܕܐ ܒܟܬܐ ܛܠܥ ܡܢ ܟܢܫܐ ܘܐܡܝܪܗ ܛܠܗ: ܛܘܒܐ ܠܟܣܐ ܕܟܡ ܛܥܢܐ ܠܘܟ ܘܕܝܕܘܬܐ ܕܟܡ ܡܡܨܝ ܠܘܟ. ܐܗܘ ܐܡܝܪܗ ܛܠܗ: ܛܘܒܐ ܠܐܢܝ ܕܫܡܥܝ ܬܢܝܬܐ ܕܐܠܗܐ ܘܢܛܪܝ ܠܗ. ܘܫܘܒܚܐ ܠܐܠܗܐ ܕܝܡܘܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܐܠܗܐ، ܐܡܝܢ. ܪܡܫܘܟܘܢ ܒܪܝܟܐ، مساء الخير. ܕܐܟܝ ܝܬܘܢ؟ سلامتكم. ܪܢܕܐ، إن شاء الله. ܐܕܝܘܡ ܥܐܕܐ ܪܒܐ ܝܠܗ، ܥܐܕܐ ܕܡܪܬܝ ܡܪܝܡ ܢܛܪܬܐ ܙܪܥܐ. ܩܪܐ ܠܢ ܐܘܢܓܠܝܘܢ ܕܐܕܝܘܡ ܕܝܘܚܢܢ. ܚܕܐ ܬܢܝܬܐ ܒܣܝܡܬܐ ܝܠܗ، ܗܘ ܝܠܗ ܡܠܘܦܐ، ܘܥܒܕܐ ܥܓܒܘܬܐ، ܘܐܢܝ ܥܓܒܘܬܐ ܕܝܠܗ ܥܒܕܐ ܝܫܘܥ، ܝܠܗ ܐܢܫ̈ܐ ܡܗܝܡܢ̈ܐ ܒܓܘܗ، ܘܐܝܬ ܐܢܫ̈ܐ ܠܐ ܡܗܝܡܢ̈ܐ ܒܓܘܗ. ܬܢܝܬܐ ܕܦܠܛ ܠܗ ܡܢ ܝܗܘܕܝ̈ܐ ܡܐ ܐܡܝܪܗ، ܙܐ ܡܥܠܩܢ ܠܕܐܗܐ فقرة ܒܣ، وبعدين ܒܬܚ ܥܐܕܐ ܕܢܛܪܬܐ ܙܪܥܐ ܕܐܕܝܘܡ. ܡܐ ܐܡܝܪܗ ܝܗܘܕܝ̈ܐ؟ ܡܘ ܐܝ ܠܐ ܝܠܗ ܒܪܬ ܢܓܪܐ؟ ܐܝ ܡܫܟܠܬܢ ܐܚܢܝ ܝܠܗ ܐܕܝܘܡ. ܠܐ ܝܠܗ ܒܪܬ ܢܓܪܐ، ܘܝܡܗ ܠܐ ܦܝܫܐ ܩܪܝܬܐ ܝܡ ܡܪܝܡ ܘܒܒܗ ܝܘܣܦ. ܩܝܡ ܠܐ ܝܠܗ ܡܗܝܡܘܢܐ ܓܘ ܕܝܫܘܥ. ܟܡ ܝܕܥ ܠܗ ܝܠܗ ܒܪܬ ܡܢܝ، ܡܢܝ ܝܠܗ ܒܒܗ ܘܝܡܗ، ܒܣ ܠܐ ܝܠܗ ܡܗܝܡܘܢܐ ܒܥܒܕܐ ܕܝܗ. ܠܐ ܝܠܗ ܒܐܡܪܐ ܐܝ ܡܩܡ ܠܗ ܡܝ̈ܬܐ، ܐܝ ܡܒܣܡ ܠܗ ܟܪ̈ܝܗܐ، ܐܝ ܥܒܕ ܠܗ ܡܝܐ ܠܚܡܪܐ، ܐܝ ܒܣܡ ܠܗ ܫܦܝܠܐ، ܐܝ ܡܩܡ ܠܗ ܫܦܝܠܐ، ܐܝ ܒܣܡ ܠܗ ܐܝܕܐ ܚܡܪܝܬܐ، وغير من عجوبات ܡܥܒܕ ܠܗ ܝܫܘܥ. ܟܠ ܐܝ ܠܐ ܟܡ ܬܚܪܝ ܠܗ، ܐܝ ܠܐ ܝܠܗ ܒܪܬ ܢܓܪܐ؟ ܐܚܢܝ ܡܐ ܟܡ ܠܘܟ ܚܕ ܡܚܒܬܘܟ ܐܕܝܘܡ، ܐܝ ܡܢܝ ܝܠܗ، ܡܐ ܚܫܒ ܠܗ ܓܢܗ، ܠܐ ܝܠܗ ܒܪܬ فلان؟ ܐܢ ܕܝܠܗ ܒܒܗ ܡܚܫܘܒ ܡܢܘܟ ܝܠܗ ܥܠ. ܕܚܙܝ ܐܝ، ܗܘ ܡܪ ܥܠܡ ܚܘܫ ܝܠܗ. ܐܢ ܗܘ دكتور، ܐܢ ܗܘ professor، ܐܢ ܗܘ ܚܕ عالم، ܐܢ ܗܘ ܚܕ منصب ܕܝܗ، ܠܐ ܟܕ ܒܒܗ ܡܗܝܡܘܢܐ ܝܗܘܐ. عزيزي، ܩܝ ܗܕܟ ܚܟܡܘ. فܐܝ ܪܡܘܬܐ ܕܒܪܢܫܐ ܠܝܬ ܒܗ ܫܟܪܐ نعمة ܕܐܠܗܐ ܒܚܝܐ. ܟܡ ܢܫܚ ܠܗ ܐܝ، بعدين ܗܘ ܡܠܘܦܐ ܒܟܢܘܫܬܐ ܕܝܢ، يعني جماعة ܕܝܢ، ܐܬܐ ܠܗ ܝܡܗ ܘܚܘܢܗ. ܐܟܐ ܡܠܬܝܬ̈ܐ ܐܚܪ̈ܢܐ، مذاهب يعني، ܕܠܐ ܝܠܗ ܩܬܘܠܝܩܝ̈ܐ، ܡܪܬ ܡܪܝܡ ܓܘܝܪܐ ܒܬܪ ܡܐ ܕܗܘܐ ܠܗ ܝܫܘܥ، ܗܘܐ ܠܗ ܛܠܥ ܝܠ̈ܐ ܘܐܢܝ ܠܐ ܚܘܬܗ. ܝܥܩܘܒ، ܝܘܣܦ، ܫܡܥܘܢ ܘܚܢܢ. لا عزيزي، لا. ܡܪܬ ܡܪܝܡ ܗܘܐ ܠܗ ܒܬܘܠܬܐ ܘܡܝܬ ܠܗ ܒܬܘܠܬܐ ܘܣܩ ܠܗ ܠܫܡܝܐ ܒܬܘܠܬܐ. ܠܐ ܒܗܘܐ ܠܗ ܚܢܐ طفل ܒܬܪ ܝܫܘܥ. ܗܘ ܝܚܝܕܝܐ، ܗܘ ܝܟܢܐ ܗܘܐ. ܐܝ ܠܐ، ܐܬܝܬܐ ܚܘܬܗ ܠܐ ܝܠܗ ܫܪܛ ܗܘܝ ܓܘ ܦܣܪܐ ܘܕܡܐ ܝܠܗ ܚܘܬܗ. ܩܕܡܝܬܐ ܥܡܐ ܝܗܘܕܝܐ، ܝܐ ܝܠܕ ܥܡܐ، ܝܠܕ ܚܠܬܐ، ܝܠܕ ܚܠܐ، ܩܪܝ ܗܘܐ ܠܗ ܚܘܬܐ. ܠܐ ܩܪܝ ܗܘܐ ܠܗ إنه ܡܢ ܕܡܐ ܘܦܣܪܐ ܡܢ ܝܡܐ ܘܒܒܐ ܝܠܗ ܚܘܬܐ. ܠܐ. ܒܣ ܝܐ ܐܡܐ ܩܪܝ ܗܘܐ ܠܗ، ܝܠܕ ܥܡܐ، ܝܠܕ ܚܠܐ، ܝܠܕ ܚܠܬܐ، ܐܢܝ ܐܚܘܬܐ. ܘܡܐ ܩܕ ܗܘܝ ܗܘܘ ܬܠܡܝ̈ܕܐ ܩܪܝܒܐ ܠܝܫܘܥ، ܟܡ ܚܫܒܝ ܠܗ ܚܘܬܐ. ܡܐ ܩܕ ܗܘܝ ܗܘܘ ܥܝܫܐ ܡܚܕܕܐ، ܝܠܗ ܚܘܬܐ ܦܝܫ ܠܗ، ܐܢܫܐ ܕܥܝܫܐ ܡܚܕܕܐ ܚܘܬܐ. ܡܐ ܟܐܡܪܚ ܠܗ بالعربي أخويا بالرضاعة. ܦܝܫ ܠܗ ܗܘ، ܦܝܫ ܠܗ ܐܝܟܠܐ ܘܫܬܝܐ ܒܝܢܬܢ. أكل وعيش وملح ܦܝܫ ܠܗ ܒܝܢܬܢ، ܐܝܟܠܐ ܘܡܠܚܐ ܒܝܢܬܢ. ܕܐܟܝ ܢܟܪܚ ܠܗ ܗܕ ܡܢܕܝ، فܗܕ ܡܢܕܝ ܟܡ ܐܣܪܐ ܐܚܘܬܐ ܒܝܢܬ ܝܫܘܥ. بعدين سؤال ܐܚܪܢܐ، ܐܬܐ ܠܗ ܬܐ ܝܫܘܥ، ܗܘܠܗ ܝܡܘܟ. ܝܫܘܥ ܡܐ ܡܓܘܘܒ ܠܗ؟ ܩܡ ܡܢܗ. ܡܢܝ ܝܠܗ ܝܡܝ؟ ܡܢܝ ܝܠܗ؟ ܡܢܝ ܝܠܗ ܝܡܝ؟ ܡܢܝ ܝܠܗ ܝܡܝ؟ ܠܐ ܐܡܝܪܗ ܟܡ ܢܟܪܐ ܝܡܘܬܐ. ܟܡ ܢܟܪܐ ܝܡܘܬܐ ܡܢܗ. ܠܐ ܟܡ ܢܟܪܐ. ܒܣ ܐܟܐ علاقتܢ ܡܢ ܝܫܘܥ، ܝܗܘܐ ܚܘܬܐ ܕܝܫܘܥ، بالتبني. ܟܘܕ ܥܡܕ ܠܢ، ܦܝܫ ܠܢ ܚܘܬܐ ܕܝܫܘܥ. ܒܣ ܐܟܐ ܝܫܘܥ، بالتبني، ܐܚܢܝ ܦܝܫ ܠܢ ܚܘܬܐ ܕܡܪܝ، ܒܣ ܡܪܬ ܡܪܝܡ ܠܐ ܝܠܗ ܒܢܟܪܐ ܝܡܘܬܐ ܕܝܗ. ܠܐ. ܝܠܗ ܡܚܙܘܝܐ ܝܠܗ ܚܕ علاقة روحانية ܒܘܫ ܪܒܬܐ ܬܐ ܡܪܬ ܡܪܝܡ. لازم ܒܘܫ ܡܝܩܪܚ ܠܗ. ܬܐ علاقة روحانية. ܕܢܛܪ ܬܢܝܬܐ ܕܐܠܗܐ، ܗܘ ܝܠܗ ܝܡܝ ܘܒܒܝ ܘܐܚܘܢܝ ܘܚܬܝ. فܐܟܐ ܝܠܗ علاقتܢ ܡܢ ܡܪܬ ܡܪܝܡ، ܠܐ ܟܡ ܢܟܪܐ. ܠܐ ܟܡ ܢܟܪܐ. ܐܟܐ ܝܠܗ نقطة ܐܚܢܝ. ܐܕܝܘܡ ܕܘܪܐ ܕܡܪܬ ܡܪܝܡ ܠܐ ܝܠܗ ܚܡܝܠܐ ܗܠ ܡܗܘܐ ܠܗ ܝܫܘܥ ܘܚܠܨ ܠܗ ܕܘܪܐ ܕܝܗ. ܠܐ. ܕܘܪܐ ܕܡܪܬ ܡܪܝܡ ܪܚܫ ܠܗ ܡܢ أول ܬܢܝܬܐ ܕܐܡܝܪܗ نعم ܐܢܐ ܗܘܝܢ ܚܕܡܬܐ ܕܡܪܝܡ، ܘܗܠ ܐܕܝܘܡ ܕܘܪܐ ܕܝܗ ܝܠܗ ܓܘ ܕܥܕܬܐ ܒܪܚܫܐ. فܐܟܐ ܝܠܗ صلة علاقة جسدية ܒܝܢ ܝܫܘܥ ܘܡܪܬ ܡܪܝܡ، ܠܐ ܟܡ ܢܟܪܐ، ܒܣ ܡܪܟܙܬܐ ܝܠܗ ܚܕ ܡܢܕܝ، علاقتܢ روحانية ܡܢ ܐܠܗܐ. ܐܝܐ ܟܣܪܐ ܠܢ ܡܢ ܡܪܬ ܡܪܝܡ، ܕܐܟܝ ܢܛܪܚ ܠܗ، ܕܐܟܝ ܡܝܩܪܚ ܠܗ، ܠܐ ܥܒܕܚ ܠܗ. ܐܚܢܝ ܠܝܬܠܢ عبادة ܒܣ ܬܐ ܐܠܗܐ. ܣܓܕܐ ܒܣ ܬܐ ܐܠܗܐ. ܡܪܬ ܡܪܝܡ ܟܡ ܡܝܩܪܚ ܠܗ ܘܛܠܒܚ شفاعة ܕܝܗ. ܐܝܐ ܝܠܗ ܣܢܕܐ ܘܐܝܐ ܝܠܗ ܥܘܢ ܛܠܢ ܩܡ ܒܪܘܢܐ ܝܫܘܥ ܓܘ ܕܫܡܝܐ. ܥܙܝܙ̈ܐ ܡܒܘܪܟܐ، ܟܐ ܥܕܬܐ ܩܬܘܠܝܩܝܬܐ ܟܠܗ ܟܐ ܡܚܬܦܠܐ ܒܐܕ ܝܘܡܐ ܒܪܝܟܐ، 15 ܒܝܪܚܐ ܕ5 ܒܐܝܪ، ܡܘܕܘܚ ܥܐܕܐ ܡܪܬ ܡܪܝܡ ܢܛܪܬܐ ܕܙܪܥܐ. ܐܝܕܢ ܚܕܟܡܐ ܟܬܒܢ̈ܐ، ܠܐ ܝܠܗ ܩܬܘܠܝܩܝ̈ܐ، ܐܢܝ ܟܬܒܢ̈ܐ، ܟܐܡܪܝ ܥܐܕܐ ܕܢܛܪܬܐ ܕܙܪܥܐ، ܟܐ ܡܚܬܦܠܝ ܓܘܗ ܗܘܠ ܚܘܣܡܐ ܬܠܬܐ ܓܗ̈ܐ ܒܫܢܬܐ ܕܥܐܕܐ ܕܡܪܬܝ ܡܪܝܡ. ܦܠܓܐ ܕܟܢܘܢ ܬܪܝ، January، ܦܠܓܐ ܕܝܗ، ܝܪܚܐ ܩܕܡܝܐ، ܦܠܓܐ ܕܝܪܚܐ ܩܕܡܝܐ، ܘܝܪܚܐ ܕܚܡܫܐ ܦܠܓܐ ܕܝܗ، ܘܦܠܓܐ ܕܝܪܚܐ ܕܬܡܢܝܐ. ܐܘܠ ܥܐܕܐ ܟܐ ܩܪܝ ܠܗ عيد الزرع، عيد القمح، ܥܐܕܐ ܕܙܪܥܬܐ، ܥܐܕܐ ܕܩܡܚ، ܕܚܛܐ، ܘܥܐܕܐ ܕܟܪܡܐ. ܟܪܡܐ. ܟܪܡܐ. فإذن ܙܪܥܐ ܘܚܛܐ ܘܟܪܡܐ. ܡܐ ܡܕܟܪܢ ܐܢܝ ܬܠܬܐ ܡܢܕܝܢ̈ܐ؟ ܙܪܥܐ ܘܙܕܥܐ ܘ ܐܝ، ܡܐ ܡܕܟܪܝ ܠܢ؟ ܙܪܥܐ ܘܙܕܥܐ ܘܚܡܪܐ. ܘܠܐ ܚܛܐ، ܗܕܐ ܚܛܐ. الكرمة، كرمة. ܡܐ ܡܚܝܪܢ ܒܡܐ؟ ܚܡܪܐ. ܫܡܘ ܡܐ ܐܡܝܪܐ؟ ܟܪܡܐ ܚܡܪܐ. ܕܡܐ ܕܡܪܢ. ܕܡܐ ܕܡܪܢ. ܡܥܢܝܬܐ ܙܪܥܐ ܘܚܛܐ ܘܚܡܪܐ ܟܪܡܙܝ ܠܗ ܪܙܐ ܕܩܘܪܒܢܐ ܩܕܝܫܐ. رمز سر الأفخارستيا. ܚܙܝܬܘܢ ܕܘܪܐ ܕܡܪܬܝ ܡܪܝܡ ܡܐ ܩܝܠܗ. ܦܟܡܚܬܦܠܝ ܒܕ ܥܐܕܐ ܪܒܐ. ܦܠܓܐ ܕܝܪܚܐ ܕܚܕ. ܡܐ ܝ ܒܪܐ ܒܝܪܚܐ ܕܚܕ، ܡܐ ܥܒܕܝ ܐܢܐ ܙܪܥܐ؟ ܟܠܝܗܝ ܦܠܛܝ ܬܐ ܙܪܥܬܐ. ܦܠܓܐ ܕܝܪܚܐ ܕܚܕ ܟܡܫܪܝ ܙܪܥܐ. يمكن ܡܬܘ̈ܬܐ ܟܕܘܬܢ، ܐܚܬܘܢ ܐܝܡܢ ܙܪܥܬܘܢ ܪܒܬܐ ܠܟܐܦܐ؟ ܟܪܝܘܬܐ. ܟܪܝܘܬܐ. ܐܠܩܘܫ؟ نفس الشيء. نفس الشيء. ܒܣ ܢܛܪܝ ܠܗ ܗܘܠ ܝܪܚܐ ܕܚܕ ܦܠܓܐ ܕܝܗ، لأنه ܒܗܘ ܡܛܪܐ، ܠܐ ܢܚܬ ܡܛܪܐ، ܟܠܗ ܙܪܥܬܐ ܚܪܘܠܗ. ܟܠܗ ܙܪܥܬܐ ܚܪܘܠܗ. ܝܪܚܐ ܕܚܡܫܐ ܡܐ ܝܠܗ؟ ܟܡܫܪܐ ܡܐ ܟܡܫܪܐ؟ ܟܡܫܪܐ حبايات، حبايات مثل ما ܕܩܡܚ ܦܝܫܝ ܝܥܢܝ ܟܪܟܠܝ. ܐܝ، ܐܪܐ ܓܠܐ. ܒܣ، ܝܥܢܝ، ܠܐ، محضورة ܬܐ ܚܙܕܐ. ܝܪܚܐ ܕܚܡܫܐ ܦܠܓܐ ܝܠܗ محضورة ܬܐ ܚܙܕܐ. لأن ܚܕܟܡܐ ܐܪ̈ܥܬܐ، ܕܫܬܐ، ܫܡܫܐ ܒܘܫ ܚܝܠܢܬܐ ܟܗܘܝܐ ܡܢ ܛܘܪܐ، ܦܚܙܝ ܩܡ ܛܘܪܐ. فتقريبا ܡܢ ܬܠܢ ܝܪܚܐ ܕܚܡܫܐ ܥܕܢܐ ܕܚܙܕܐ. ܗܐ؟ نفس المندي. ܐܝ، ܦܚܕ نقطة أساسية، ܐܝܟܐ ܒܚܙܚ ܠܗ ܐܝ ܒܟܬܒܐ ܩܕܝܫܐ، ܐܝܡܢ ܕܐܡܝܪܗ، ܚܙܝ ܗܘܝ ܬܠܡܝ̈ܕܐ ܕܝܘܟ ܒܥܒܕܐ ܡܢܕܝ ܠܐ ܝܠܗ ܫܘܠܐ ܥܕܘܠܐ ܒܝܘܡܐ ܕܫܒܬܐ. ܐܝܡܢ ܗܘܐ ܒܝܘܡܐ ܕܫܒܬܐ؟ ܟܕ ܦܠܛ ܠܗ ܬܠܡܝ̈ܕܐ، ܩܛܥ ܠܗ ܫܒܠܐ بعد ܝܪܘܩܐ، بعد ܝܪܘܩܐ، بعد أخضر ܗܘܐ. ܟܡ ܩܛܥ ܠܗ ܐܢܝ ܫܒܠܐ، ܦܝܫ ܠܗ ܒܦܪܚܐ. ܐܝܒܗ ܐܟܠܝ ܚܛܐ ܝܪܘܩܐ. ܐܟܐ ܝܠܗ. ܦܐ ܚܕ ܚܛܐ، ܝܡܪܝ ܗܘܘ ܠܗ ܥܐܕܐ ܕܦܪܚܐ، عيد الفرك، ܦܪܚܝ ܗܘܘ ܠܗ ܚܛܐ. ܥܐܕܐ ܕܦܪܚܬܐ. ܦܪܚܬܐ. ܦܟܐ ܐܟܠܝ ܗܘܘ ܠܗ. ܦܚܙܘܢ ܟܠ ܐܢܝ تقاليد ܝܠܗ موجودة. ܘܐܝ ܒܝܘܡܐ ܕܙܪܥܐ ܫܩܠܝ ܗܘܘ ܨܘܪܬܐ ܕܡܪܬܝ ܡܪܝܡ، ܟܡܬܒܝ ܗܘܘ ܠܗ ܓܘ ܚܩܠܢ̈ܐ ܕܝܗܝ. ܬܐ ܡܪܬܝ ܡܪܝܡ ܢܛܪܐ ܗܘܐ ܠܗ ܝܘܡܐ ܕܙܪܥܬܐ ܕܝܗܝ. ܘܒܝܘܡܐ ܕܚܙܕܬܐ ܗܡ ܝܢܐ ܟܡܬܒܝ ܗܘܘ ܠܗ ܨܘܪܬܐ ܕܡܪܬܝ ܡܪܝܡ، ܟܡܬܒܝ ܠܗ ܒܦܠܓܐ. ܬܐ ܕܢܛܪܐ ܙܪܥܐ ܕܝܗܝ، ܗܡ ܝܢܐ ܢܛܪܐ ܠܗ ܚܙܕܐ ܕܝܗܝ. ܠܐ ܚܪܘ ܗܘܐ، لأنه ܚܛܐ ܐܝܡܢ ܕܡܓܡܥܝ ܗܘܘ ܠܗ، ܒܣ ܡܛܪܐ ܢܚܬ ܠܐ ܚܪܘ ܠܗ. ܠܐ ܝܠܗ ܗܕܟ؟ حتى ܐܢ ܡܓܡܥܝ ܗܘܘ ܠܗ ܓܘ ܥܡܒܪܐ، ܐܢ ܗܘܐ ܦܠܝܚܐ ܐܢܝ ܥܡܒܪ̈ܐ ܘܡܛܪܐ ܢܚܬ، ܚܪܒܐ ܝܠܗ، ܟܠܗ ܒܥܦܢܐ. ܟܠܗ ܚܪܒܝ ܗܘܘ. ܝܪܚܐ ܕܬܡܢܝܐ، ܐܚܢܝ ܡܚܬܦܠܚ ܓܘܗ ܥܐܕܐ ܕܫܘܢܝܐ ܕܡܪܬܝ ܡܪܝܡ، ܐܝ ܝܠܗ ܥܐܕܐ ܪܒܐ ܟܠܗ ܥܠܡܐ ܡܚܬܦܠܝ ܓܘܗ. ܟܠܗ ܥܠܡܐ ܡܚܬܦܠܝ ܓܘܗ. ܐܘܐ ܥܐܕܐ ܕܟܪܡܐ، ܟܪܡܐ. ܟܪܡܐ ܡܥܢܝܬܐ ܕܥܢܒ̈ܐ. تقريبا ܟܡܫܪܐ ܥܢܒ̈ܐ. ܚܙܘܟ ܕܘܪܐ ܕܡܪܬܝ ܡܪܝܡ ܡܐ ܩܝܠ ܪܒܐ، ܗܡ ܝܢܐ ܝܠܗ ܡܫܪܘܟܐ ܓܘ ܕܪܙܐ ܕܕܒܚܬܐ ܐܠܗܝܬܐ. ܓܘ ܕܡܗܐ؟ ܒܚܛܐ ܘܚܡܪܐ ܡܢ ܟܪܡܐ. ܦܐ ܐܟܐ ܝܠܗ ܥܙܝܙ̈ܐ ܡܘܪܚܐ، ܐܕܝܘܡ ܕܘܪܐ ܕܝܡܐ ܡܪܬܝ ܡܪܝܡ ܠܐ ܢܫܚ ܠܗ. ܘܡܢܝ ܕܡܚܟܐ، ܐܢ ܕܐܡܪ ܠܝܬܢ ܡܪܬܝ ܡܪܝܡ ܕܘܪܐ ܕܝܗ ܥܕܬܐ، ܥܙܝܙܝ ܥܕܬܐ ܓܠܝܛܐ. ܕܘܪܐ ܕܡܪܬܝ ܡܪܝܡ ܝܠܗ ܪܒܐ. ܕܘܪܐ ܕܝܡܐ. ܡܐܟ ܕܟܐܡܪܝ، ܝܠܗ Mother of God. Yes، ܝܠܗ Mother of God. ܝܠܗ ܝܡܐ ܕܐܠܗܐ. ܝܠܗ ܝܡܐ ܕܝܫܘܥ ܐܝܡܢ ܐܡܪܘܟ. ܐܠܗܐ ܐܝܡܢ ܡܚܕܕܘܟ ܠܗ، ܥܒܕܘܟ ܠܗ ܒܪܘܢܐ ܬܐ ܝܡܐ، ܠܐ، ܬܢܝܬܐ ܕܐܠܗܐ ܦܝܫܠܗ ܦܓܪܐ ܘܫܪܐ ܠܗ ܒܟܣܐ ܕܡܪܝܡ، ܡܥܢܝܬܐ ܐܝ ܬܢܝܬܐ ܝܠܗ ܗܪ ܐܠܗܐ. ܚܕ ܬܢܝܬܐ ܡܐܝܟܐ ܦܠܛܠܗ؟ ܦܠܛܠܗ ܡܢ ܐܠܗܐ. ܦܐ ܐܝ ܐܠܗܐ ܕܝܢ ܐܝܡܢ ܕܐܡܪܚ ܝܠܗ ܝܡܐ ܕܬܢܝܬܐ ܕܐܠܗܐ. فهي أم الكلمة الإلهية، فܝܡܐ ܕܬܢܝܬܐ ܕܐܠܗܐ، فمختصرين ܝܠܗ ܡܪܬ ܪܒܓܢܐ. فܝܡܐ ܕܐܠܗܐ ܐܘ ܝܡܐ ܕܝܫܘܥ. ܥܙܝܙ̈ܐ، ܐܟܐ ܝܠܗ ܐܚܢܝ ܐܕܝܘܡ ܐܚܘܢܐ، ܝܠܗ ܐܝܩܪܐ ܕܡܪܬ ܡܪܝܡ. ܟܪܘܡܐ ܠܗ. ܒܣ ܓܕܐ ܝܘܚ ܬܐ ܐܠܗܐ، ܒܣ عبادة ܬܐ ܐܠܗܐ، ܬܐ ܡܪܬ ܡܪܝܡ ܝܠܗ شفاعة. ܝܠܗ ܐܝܩܪܐ ܒܘܫ ܪܒܐ. لأنه عبادة ܠܐ ܓܒܪܐ غير ܡܢ ܐܠܗܐ. نعم. ܒܕ ܡܨܠܘܬܐ ܕܡܪܝܡ ܥܕܪܐ. ܐܡܪܐ ܨܠܘܬܐ ܘشفاعة ܡܢ ܡܪܝܡ، ܒܣ ܣܓܕܐ ܘعبادة، ܠܝܬܢ عبادة ܕܡܪܝܡ، ܐܝܬܢ ܨܠܘܬܐ ܬܐ ܡܪܬ ܡܪܝܡ، ܐܝܬܢ ܐܝܩܪܐ ܬܐ ܡܪܬ ܡܪܝܡ، ܐܝܬܢ شفاعة ܬܐ ܡܪܬ ܡܪܝܡ. ܠܐ ܒܣ ܡܪܬ ܡܪܝܡ، ܟܠܗ ܩܕܝܫ̈ܐ ܐܚܪ̈ܢܐ، ܡܪܝ ܦܘܠܘܣ، ܡܪܝ ܓܝܘܪܓܝܣ، ܡܪܝ ܝܘܣܦ، ܟܠܗ ܝܢܐ. ܚܕ ܐܠܗܐ ܟܥܒܕܘܟ ܘܚܕ ܐܠܗܐ ܟܣܓܕܘܟ. ܟܕ ܐܬܐ ܠܗ ܣܛܢܐ ܐܡܝܪܗ ܬܐ ܝܫܘܥ ܓܘ ܪܒܐ ܕܬܠܬܐ، ܡܐ ܐܡܝܪܗ ܛܠܥ؟ ܣܓܘܕ ܛܠܝ ܒܝܘܢܘܟ ܟܠܗ. ܡܐ ܐܡܝܪܗ ܛܠܥ؟ ܬܐ ܐܠܗܐ ܠܚܘܕܗ ܣܓܕܬ. ܝܥܢܝ ܡܢ ܛܠܒܚ ܡܢܗ ܗܝ ܡܪܝܡ ܥܕܪܐ. ܛܠܒܚ. ܝܒܘܚ ܛܠܒܚ ܡܢܗ ܕܡܪ ܠܗ ܩܘܬܐ ܕܪܘܚܐ ܕܩܘܕܫܐ ܕܝܢ ܡܠܐ ܠܒܟ. ܐܝܡܢ ܛܠܒܐ. ܩܘܕܫܐ ܕܝܢ ܡܠܐ ܠܒܟ ܘܕܢ. ܐܝܡܢ ܛܠܒܐ، ܘܐܝܬܢ شفاعة ܕܝܗ، ܘܐܝܬܢ ܨܠܘܬܐ ܕܝܗ، ܘܐܝܬܢ كبيرة ܡܢܕܝܢ̈ܐ. ܒܣ ܡܚܕܝ ܒܐܡܪܐ، عبادة ܘܣܓܕܬܐ ܒܣ ܬܐ ܐܠܗܐ ܝܠܗ. ܐܟܐ ܚܕ ܡܓܐ، ܘܐܝܬܢ ܚܕ نقطة ܐܚܪܬܐ أساسية ܝܠܗ ܥܙܝܙ̈ܐ، ܐܕܝ ܐܝܟ ܡܢܫܚ ܠܗ. ܐܝܟ ܡܢܫܚ ܠܗ. أنه ܐܝܡܢ ܐܢܐ ܕܝܢ ܚܡܝܠܐ ܐܟܐ ܒܝܬ ܒܪܓܐ، ܐܝܡܢ ܫܩܠܢ ܩܘܪܒܢܐ، ܩܘܪܒܢܐ ܝܠܗ ܒܟܡܝ. ܐܟܐ لازم ܡܣܡܘܬܐ ܒܠܐ. ܩܘܪܒܢܐ ܝܠܗ ܒܟܡܝ. ܠܐ ܓܒܪܐ ܐܬܢ بعد ܓܒܐ ܕܡܪܬ ܡܪܝܡ ܘܟܐܦܢ ܩܡܚ ܘܠܐ ܫܩܠܢ ܘܡܨܠܢ ܓܒܗ. ܝܠܗ ܡܠܟܐ ܕܡܠܟ̈ܐ ܒܟܡܘܟܘܢ. ܝܠܗ ܐܠܗܐ ܒܟܡܘܟܘܢ. ܦܓܪܐ ܕܝܫܘܥ، ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ، ܝܠܗ ܡܢܘܟܘܢ. ܐܢ ܙܠ ܠܢ، ܥܒܕ ܠܢ، ܡܪܬ ܡܪܝܡ ܣܓܕ ܠܗ ܬܐ ܩܘܪܒܢܐ. ܡܪܬ ܡܪܝܡ ܣܓܕ ܠܗ ܬܐ ܐܠܗܐ. ܐܚܢܝ ܐܠܗܐ ܐܚܢܢ ܝܠܗ ܒܓܘܢ. ܝܥܢܝ ܛܥܢܢ ܐܚܢܝ ܬܢܝܬܐ ܕܐܠܗܐ ܛܥܝܢܐ ܠܢ ܒܚܝܐ. ܠܐ ܓܒܪܐ ܒܥܙܠܐ ܓܒܐ ܚܕ تمثال ܐܚܪܢܐ ܘܡܨܠܘ. لازم ܕܥܪܚ ܠܕܘܟܢ ܘܫܟܪܚ ܐܠܗܐ ܠܕܐܬ نعمة ܫܩܝܠܐ ܠܢ ܐܕܝܘܡ. ܐܟܐ ܝܠܗ ܐܕܝܘܡ ܥܙܝܙ̈ܐ، ܐܡܪܘܬܘܢ ܠܗ ܬܐ ܝܠܘܟܘܢ، ܐܡܪܘܬܘܢ ܠܗ ܬܐ ܐܢܫ̈ܐ ܕܝܘܟܘܢ، ܐܝܡܢ ܫܩܠܘܬܘܢ ܩܘܪܒܢܐ، ܕܥܘܪ ܠܕܘܟܘܟ، ܠܫܘܦܘܟ، ܘܫܟܘܪ ܐܠܗܘܟ. ܠܐ ܙܠܘܟ ܚܕ ܕܘܟܐ ܐܚܪܬܐ. ܠܐ ܩܡ ܐܝ ܨܘܪܬܐ، ܠܐ ܩܡ ܐܝ تمثال ܐܚܪܢܐ ܕموجود ܝܠܗ ܓܘ ܕܥܕܬܐ، ܚܡܠܘܟ ܘܡܨܠܘܟ ܐܢ ܕܝܬܘܢ ܩܘܪܒܢܐ ܫܩܝܠܐ. ܐܝܒܘܟ ܐܬܬ ܡܢ ܬܡܐ، ܚܡܠܬ ܐܟܐ، ܡܨܠܬ ܬܐ ܡܪܬ ܡܪܝܡ، ܛܠܒܬ شفاعة، بعدين ܐܬܬ ܩܪܒܬ ܩܘܪܒܢܐ ܘܕܥܪܬ ܠܕܘܟܘܟ. ܒܣ ܡܘ ܐܬܬ ܫܩܠܘܟ ܩܘܪܒܢܐ ܙܠܘܟ ܓܒܗ؟ ܐܝ ܡܢܕܝ ܥܕܬܐ ܠܐ ܟܐ ܡܣܡܚܐ ܓܘܗ. فعزيزي، ܗܘ ܥܐܕܐ ܒܪܝܟܐ، ܘܡܪܬ ܡܪܝܡ ܗܘܝܐ ܡܢ ܟܠܘܟܘܢ ܘܡܢ ܟܠܢ ܗܘܝܐ، ܛܠܒܚ شفاعتها، حمايتها، ܬܐ ܒܬܘ̈ܬܐ ܕܝܢ، ܬܐ ܝܠ̈ܐ ܕܝܢ، ܬܐ عيال ܕܝܢ، ܬܐ ܐܬܪܐ ܕܝܢ، ܬܐ ܥܕܬܐ ܕܝܢ ܐܟܐ، ܬܐ ܐܬܪܐ ܕܝܢ ܓܘ العراق، ܬܐ ܡܚܡܝܐ ܠܗ ܐܢܝ ܡܫܝܚܝ̈ܐ ܕܝܠܗ ܬܡܐ، ܘܝܕܥܘܬܘܢ ܓܘ ܕܐܠܩܘܫ ܗܡܝܢܐ محتفلين ܒܐܕܝ ܥܐܕܐ، ܝܠܗ ܥܐܕܐ ܪܒܐ، ܥܐܕܐ ܕܢܛܪܬܐ ܕܙܪܥܐ، ܘܐܝܬܢ ܕܝܪܐ ܬܡܐ، ܕܝܪܐ ܕܡܪܬ ܡܪܝܡ ܢܛܪܬܐ ܕܙܪܥܐ، ܘܝܗܘܐ ܪܙܐ ܪܒܐ، ܘܟܠܗ ܚܕܝܪ̈ܐ، ܪܒܢܘܬܐ ܘܡܛܪܢ ܘܩܫܐ، ܟܠܗ ܚܕܝܪ̈ܐ. ܐܠܗܐ ܡܘܦܩ ܠܗܘܢ ܬܡܐ، ܐܠܗܐ ܥܝܢ ܠܗܘܢ ܘܣܢܕ ܠܗܘܢ ܒܚܝ̈ܐ ܕܝܗܝ ܗܡܢܝ، ܘܡܟܡܠܝ ܫܠܝܚܘܬܐ ܕܝܗܝ ܕܐܟܝ ܐܠܗܐ ܥܓܒ ܠܗ. ܠܐ ܐܚܢܝ ܡܐܟ ܟܐܡܪܚ ܗܘܐ ܥܓܒܘܢܘܟ، ܠܐ ܥܓܒܘܢܝ ܐܢܐ. لأن